ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏེ་ངེ་རང་ཚེ་བརྟན་བཀྲ་ཤིས་ནེ་གནས་ཚུལ་གུན་སན་ན་མཛད། ལ་དྭགས་དབུས་གཞུང་མངའ་སྡེ་ནང་ཀོ་བིད་19ནི་ནད་པ་གུན་ནི་གྲངས་ཀ་52ཚུགས་པ་སླེབས་ཏེ་ནོག། དེ་རིང་གླེ་རྫོང་ནེ་མི་ཟླ་གསུམ་དང་ཀར་གིལ་རྫོང་ནེ་མི་ཟླ་གཅིག་ག་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་ཁན་ནི་ངོ་རྟགས་སོང་སྟེ་ནོག། ལ་དྭགས་སི་པར་ལི་མེན་ནི་འཐུས་མིས་པེང་གོང་མཚོའི་ཉེ་འཁོར་ལ་ཡོད་ཁན་རྒྱ་གར་རི་དམག་མི་པོསཊ་སོ་སོའི་གཟིགས་སྐོར་མཛད་དེ་ནོག། ཡང་གཞུང་གི་ཕྱོགས་ནེ་ལོག་ཌའུན་ནི་དགག་བྱ་གུན་ལྷོད་པོ་ཅོས་ཏེ་སྟིང་ནེ་གླེ་རྫོང་ནང་ང་གསར་བཞེངས་ཡར་རྒྱས་དང་གཞན་ལས་ཁག་མང་པོ་ཞིག་ཡང་སྐྱར་མལ་མལ་ལ་ཁྱོང་ཅིག་བཏང་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་མདང་གླེ་ནང་ང་ཡོད་ཁན་ཀོ་བིད་19ནི་བརྟག་དཔྱད་གཙོ་གནས་སི་ཀ་མི་ཟླ་29ཡི་སེམ་པལ་ལི་བརྟག་དཔྱད་ཅོས་ཏེ་ནོག། ཏེ་ནང་ནེ་གླེ་རྫོང་ནེ་མི་ཟླ་གཉིས་དང་ཀར་གིལ་རྫོང་ནེ་མི་ཟླ་གཅིག་གི་སེམ་པལ་ལི་ནང་ང་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་ཁན་བིངས་ཏེ་ནོག། ཏེ་ན་ཙོགས་ལ་ཁམས་བདེ་ལས་ཁུངས་ལ་མདང་ལྡི་ལི་NCDCནེ་སེམ་པལ་362སི་གྲུབ་འབྲས་སླེབས་ཏེ་ནོག། ཏེ་ནང་ནེ་མི་ཟླ་གཅིག་ག་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་ཁན་ནི་ངོ་རྟགས་སོང་སྟེ་ནོག། མི་ཌི་ཡ་བུ་ལེ་ཊིན་ནི་ནང་ང་ཤད་ཁན་ནང་བཞིན་ད་གླེ་རྫོང་ནང་ང་ཀོ་བིད་19ནི་ནད་འབུ་སྦྱར་ཏེ་ཡོད་ཁན་མི་ཟླ་11དང་ཀར་གིལ་རྫོང་ནེ་མི་ཟླ་41ཐེ་ཏེ་བསྡོམས་UT ལ་དྭགས་ནང་ང་ཀོ་བིད་19ནི་ནད་པ་52ཚུགས་པ་སླེབས་ཏེ་ནོག། མི་ཌི་ཡ་བུ་ལེ་ཊིན་ནི་ནང་ང་ཤད་ཁན་ནང་བཞིན་ཀོ་བིད་19ནི་ནད་པ་ཚང་མའི་ཁམས་བདེ་གནས་ལུགས་ལྗོགས་བདེ་མོ་ཡོད་དེ་ནོག། ཕྱོགས་གཞན་ཞིག་ནེ་ཁམས་བདེ་ལས་ཁུངས་སི་ཌོག་ཊར་ནརས་དང་གཞན་འབྲེལ་ཡོད་ལས་བྱེད་པ་གུན་ནིས་ཀོ་བིད་19ནི་འགོག་ཐབས་སི་ཐོག་ག་ལས་སེལ་གུན་ཆད་མེད་ལ་སྲོལ་ཅིག་བཏང་ནོག། ཏེ་ན་ཙོགས་ལ་ཤར་སྒོལ་རྫོང་ཁག་གི་ཁམས་བདེ་ལས་བྱེད་པ་གུན་ནིས་མི་མང་ཀུན་ལ་ཀོ་བིད་19ནི་ནད་ཡམས་སི་སྐོར་ལ་ཧ་གོ་སྤེལ་ཏེ་ནོག། ཕྱོགས་གཞན་ཞིག་ནེ་མདང་ཁ་ལ་ཙེ་ཅེག་པོསཊ་ཀ་བེས་པ་དང་མོ་ཊོར་འཁོར་ལོ་སྲུལ་ཁན་ཐེ་ཏེ་བསྡོམས་མི་ཟླ་214སི་ཀྲི་ནིང་དང་ཊྲག་ཊེང་ཀར་གུན་སེ་ནི་ཊའིཛ་ཅོས་ཏེ་ནོག། ཏེ་ན་ཙོགས་ལ་ཨུབ་ཤི་ཅེག་པོསཊ་ཀ་བེས་པ་105སི་ཀྲི་ནིང་ཅོས་ཏེ་ནོག། ཡང་མོ་ཊོར་འཁོར་ལོ་55སི་ནི་ཊའིཛ་ཅོས་ཏེ་ནོག། རྒྱ་གར་རི་ནང་ང་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་ཁན་གུན་ནི་གྲངས་ཀ་246,628ཚུགས་པ་སླེབས་ཏེ་ནོག། བུད་ཁན་ནི་ཆུ་ཚོད་24འི་ནང་ལོགས་ཀ་ཡུལ་གང་པོའི་ནང་ང་བསྡོམས་མི་ཟླ་9,970ལྷག་ཙམ་མ་ཀོ་བིད་19ནི་ནད་འབུ་སྦྱར་ཁན་ནི་ངོ་རྟགས་སོང་སྟེ་ནོག། ཏེ་ན་ཙོགས་ལ་ཀོ་བིད་19ནི་བཞག་སྟེ་རྒྱ་གར་གང་པོའི་ནང་ང་དག་ས་ཚུགས་པ་ནད་པ་གྲོངས་ཁན་གུན་ནི་གྲངས་ཀ་208ཡོད་དེ་ནོག། ཕྱོགས་གཞན་ཞིག་ནེ་གཙོ་གཞུང་གི་ཁམས་བདེ་ལྷན་ཁུངས་སི་ཤད་ཁན་ནང་བཞིན་དག་ས་ཚུགས་པ་ཡུལ་གང་པོའི་ནང་ང་ཀོ་བིད་19ནི་ནད་འབུ་སྦྱར་ཏེ་སྟིང་ནེ་མི་ཟླ་119,300ལྷག་ཙམ་རྒྱལ་ཏེ་ནོག། ཨིན་ན་ཏུས་ལ་Indian Council of Medical Research ICMRི་ཤད་ཁན་ནང་བཞིན་དག་ས་ཚུགས་པ་རྒྱ་གར་གང་པོའི་ནང་ང་མི་ཟླ་46,66,386གི་སེམ་པལ་ལི་བརྟག་དཔྱད་ཅོས་ཏེ་ནོག། ICMRི་མི་མང་ཀུན་ནི་སེམ་པལ་ལེན་ཅེས་སི་ཚིར་ཀ་མང་ཤུགས་ཆེན་མཛད་ཅེས་སི་ཕིའ་གཞུང་དང་སྒེར་རི་བརྟག་དཔྱད་གཙོ་གནས་མང་ཚང་མ་སྣང་བ་སལ་ལེན་ཅིག་བཏང་ནོག། དག་ས་ཚུགས་པ་རྒྱ་གར་གང་པོའི་ནང་ང་གཞུང་གི་བརྟག་དཔྱད་གཙོ་གནས་531དང་སྒེར་རི་བརྟག་དཔྱད་གཙོ་གནས་228དི་ཀ་ཀོ་བིད་19ནི་བརྟག་དཔྱད་འགྲུལ་ལིན་ཡོད་དེ་ནོག། གཞུང་གི་ཕྱོགས་ནེ་ལོག་ཌའུན་ནི་དགག་བྱ་གུན་མང་ལྷོད་པོ་ཅོས་ཏེ་སྟིང་ནེ་གླེ་རྫོང་ནང་ང་MG་ན་རེ་གའི་འཆར་གཞི་བརྒྱུད་དེ་རྫོང་ཁག་ཚང་མའི་ནང་ང་ཡར་རྒྱས་སི་ལས་སེལ་གུན་འགོ་འཛུགས་མཛད་དེ་ཡོད་དེ་ནོག། འི་སྐོར་ལ་ང་ཞི་འཐུས་མི་ནེ་འི་སྙན་སྒྲོན་པོ་སན་ན་མཛད། མི་མང་ཚང་མ་ལ་ཚེ་ཕི་ཅོ་ཅེས་སི་སྐབས་བློ་ཁེལ་ཐུབ་པ་ཅོ་ཅེས་སི་དམིགས་གཞི་དང་མཉམ་པོ་ལག་ལེན་ན་ཁྱོང་ཡོད་ཁན་MG་ན་རེ་གའི་འཆར་གཞིའི་ནང་ལོགས་ཀ་གླེ་རྫོང་ངི་རྫོང་ཁག་16གི་ནང་ང་ཇུན་ནི་ཚེས་6ཚུགས་པ་ཇོབ་ཀར་ཡོད་ཁན་བསྡོམས་2,899གུན་ལ་རང་རང་ཉེ་འཁོར་རི་གནས་ས་གུན་ནི་ཀ་ཚེ་ཕི་རི་སྐབས་ཐོབ་སྟེ་ནོག། ཨ་སིས་ཊེནཊ་ཀོ་མི་ཤི་ནར་ཌི་ཝེ་ལོབ་མེནཊ་བསོད་ནམས་ཆོས་འབྱོར་རི་ཤད་ད་མཛད་ཅེས་ལ་གླེ་རྫོང་ངི་ནང་ང་MG་ན་རེ་གའི་སེག་ཊར་11གི་ནང་ང་ལག་ལེན་ན་ཁྱོང་ཅིག་བཏང་ནོག། དཔེར་ན་འདྲེན་ཆུའི་མ་ཡུར་ཆུང་ངུན། ཆུ་ལོག་འགོག་ཐབས། སྔོན་མའི་ཆུ་བསགས་ཅེས་སི་རྒྱུ། རྫིང་། སྒམ་ཡུལ་ལི་གཙང་སྦྲ། ཀ་ནེག་ཊི་བི་ཊི། རྩེ་ཐང་། ཝར་མི་ཀམ་པོསཊ། ཀམ་པོསཊ་པིཊ། དུད་འགྲོ། ཆུ་སྐོན་ནི་དཀའ་ལས་སེལ་ཅེས་དང་ས་ཀྱད་ཡར་རྒྱས་སི་ལས་ཁག་གི་ནང་ང་MG་ན་རེ་ག་བརྒྱུད་དེ་ལས་འགོ་འཛུགས་མཛད་ཚར་ཏེ་ཡོད་དེ་ནོག། འི་གུན་ནི་ནང་ང་སྒམ་ཡུལ་པ་གུན་ལ་ཚེ་ཕི་རི་སྐབས་སལ་ཏེ་ཡོད་དེ་ནོག། ཁོང་ངི་ཤད་ད་མཛད་ཅེས་ལ་ཁལ་ཚེ་རྫོང་ཁག་གི་ནང་ང་ས་ཞང་ངི་ལས་38། མཁར་ཡུལ་རྫོང་ཁག་གི་ནང་ང་ས་ཞང་ངི་ལས་43། གླེ་ནང་ང་36། སེང་གེ་ལ་ལོག་གི་ནང་ང་17། སྐྱུར་བུ་ཅན་ནི་ནང་ང་31། ས་སྤོལ་ལི་ནང་ང་26། དུར་བུག་གི་ནང་ང་20། ཉུ་མའི་ནང་ང་དྲུག། ཆུ་ཤོད་དི་ནང་ང་13། ཁྲིག་སེ་ནང་ང་16། བདེ་སྐྱིད་དི་ནང་ང་དགུ། བ་ན་མི་ཡི་ནང་ང་བརྒྱད། རོང་ཆུ་མ་ཐང་ངི་ནང་ང་20། ཏུར་ཏུག་གི་ནང་12དང་རུབ་ཤོ་སྤུ་གའི་ནང་ང་དྲུག་ས་ཞང་ངི་ལས་འགོ་འཛུགས་མཛད་ཚར་ཏེ་ཡོད་དེ་ནོག། རྫོང་ཁག་ཚང་མའི་ནང་ང་འི་འཆར་གཞི་ས་ཞིང་བད་གད་དང་འབྲེལ་ཏེ་ལག་ལེན་ལ་ཁྱོང་ཅིག་བཏང་ནོག། གླེ་རླུང་འཕྲིན་ཁང་གནས་ཚུལ་ལི་སྡེ་ཁག་ཕིའ་དབྱངས་ཅན་སྒྲོལ་མ། རྒྱ་གར་དང་རྒྱ་ནག་གི་ས་མཚམས་སི་ཀ་ཉེ་ཐུབ་པའི་བདུན་ཞག་གུན་ནི་རིང་ལ་རྙོག་དྲ་དང་ཟེར་ལེན་བིངས་ཏེ་ཡོད་ཁན་གུན་ཕན་ཚུན་ཞི་བའི་ཐོག་ནེ་གསུང་གྲོས་མཛད་དེ་སེལ་ཅེས་ལ་བློ་མཐུན་སྐྱོད་དེ་ནོག། མདང་རྒྱ་གར་དང་རྒྱ་ནག་གི་དམག་མིའི་དཔོན་པོ་ཆེན་མོ་གུན་ནི་བར་ལ་གསུང་གྲོས་མཛད་དེ་ས་མཚམས་དང་འབྲེལ་ཏེ་ཡུལ་གཉིས་ཀའི་དཀའ་ལས་དོན་རྩ་གུན་ཞི་བའི་ཐོག་ནེ་སེལ་ཅེས་ལ་བློ་མཐུན་སྐྱོད་དེ་ནོག། ཡང་ཡོང་ཅེས་ཅན་ནི་དུས་གུན་ནི་རིང་ལ་ཡུལ་གཉིས་ཀའི་བར་ལ་འབྲེལ་ལུགས་མང་བརྟན་པོ་མཛད་ཅེས་ལ་ཕན་ཚུན་གསུང་གྲོས་མཛད་དེ་བཞུགས་ཤེས་སི་སྐོར་ལའང་ཤད་ད་མཛད་དེ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལིས་དུར་བུག་རྫོང་ཁག་གི་གམ་ཡུལ་སོ་སོའི་གཟིགས་སྐོར་མཛད་དེ་ནོག། གཟིགས་སྐོར་རི་རིང་ལ་ལ་དྭགས་སི་ཨེམ་པིས་ཡུར་གོ་ཕོ་བྲང་མུག་ལེབ་མན་མེ་རག་ཁག་ཏེ་དང་ཆུ་ཤུལ་གམ་ཡུལ་གུན་ནི་གཟིགས་སྐོར་མཛད་དེ་གམ་ཡུལ་སོ་སོའི་དཀའ་ལས་འདོད་དོན་གུན་ལ་གསན་ན་མཛད་དེ་ནོག། འི་དུས་གམ་ཡུལ་པ་གུན་ནི་དུར་བུག་རྫོང་ཁག་གི་ཐག་རིང་སི་གམ་ཡུལ་གུན་ནི་ནང་ང་མོ་བཱའིལ་ནེཊ་ཝརཀ་གི་ཞབས་ཏོག་མེད་ཁན་ཁམས་བདེ་གཙོ་གནས་འཐུང་ཆུའི་གྲ་སྒྲིག་དང་ཨེམ་ཇི་ན་རེ་གའི་ཇོབ་ཀརཌ་མེད་ཁན་ཐེ་ཏེ་དཀའ་ལས་འདོད་དོན་སྣ་ཚོགས་ཤིག་ཞུ་མཛད་དོག། ཨིན་ན་ཙོགས་ལ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་པེང་གོང་མཚོའི་ཉེ་འཁོར་ལ་ཡོད་ཁན་ཅར་ས་དང་ཁྲ་ཀུང་ངི་དམག་མིའི་པོསྚ་གུན་ཡང་གཟིགས་སྐོར་མཛད་དེ་ནོག། ཨིན་ན་ཙོགས་ལ་ཁོང་ངི་ས་མཚམས་སི་ཉེ་འཁོར་ལ་ཡོད་ཁན་མི་མང་གུན་ནི་སྲུང་སྐྱོབ་བརྟན་པོ་བོར་ཅེས་ལ་ལྷོ་སྐྱེལ་ས་ལེན་ཅིག་རྒྱ་གར་ཁྱིམ་མཚེས་སི་ཡུལ་གུན་དང་མཉམ་པོ་དམག་འཐབ་མེད་པ་མཛའ་འབྲེལ་བཟང་པོ་བོར་ཅེས་ལ་འདོད་པ་བོར་ཡིན་ཡོད་ཁན་ནི་སྐོར་ལའང་ཤད་ད་མཛད་དོག། བྲང་སེ་ས་གནས་སི་མངའ་སྡེ་དབུ་སྐྱོང་སྐྱབས་རྗེ་མཚམས་སྤྲུལ་རིན་པོ་ཆེ་མཆོག་གིས་ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་དུར་བུག་རྫོང་ཁག་པོ་ནོར་ལྡན་གྲི་རིད་དང་མཐུད་ཅེས་ཞིང་རལ་ནེ་ཁྲ་རུག་གི་བར་ལ་རྒྱ་ལམ་གསར་བཞེངས་མཛད་ཅེས་བྲང་སེ་ལྡན་ནི་ཁམས་བདེ་གཙོ་གནས་སི་ཚད་སྤར་ཅེས་ཁམས་བདེ་དཔོན་པོ་སྐོ་ཅེས་དང་འི་གཙོ་གནས་སི་ཕི་ཡ་སབ་མར་སི་བལ་པམ་དང་སེན་ཊྲལ་ཧི་ཊིང་སིས་ཊམ་མི་གྲ་སྒྲིག་མཛད་ཅེས་བྲང་སེ་ནང་ང་ཇི་ཨོ་དང་ཁྲ་རུག་གམ་ཡུལ་ལི་ནང་ང་བི་ཨེས་ཨེན་ཨེལ་ལི་ཊ་ཝར་ལྷང་ཅེས་དང་འི་གམ་ཡུལ་གཉིས་ཀའི་ནང་ང་དུད་འགྲོ་རྒྱུད་སྤེལ་ལས་ཁུངས་སི་གཙོ་གནས་ཕེ་ཅེས་འཐུང་ཆུའི་ཞབས་ཏོག་ཡིད་ཚིམ་པོ་མཛད་ཅེས་དང་བྲང་སེ་པ་ཝར་ཧའུ་སི་ཕི་ཡ་ཌི་ཇི་སེཊ་ཐེ་བ་ཞིག་སལ་ཅེས་ལ་ཞུ་བ་ཕུལ་ལ་མཛད་དོག། འི་གནས་ཚུལ་གུན་ཉེ་ཞང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གསན་ཅེས་ལ་ཕུལ་ལིན་ཅིག་དང་ཨིན། གསན་ཁན་ལྷན་རྒྱས་ང་དང་རང་ངི་ལ་དྭགས་སི་སྐད་དི་ནང་ང་གནས་ཚུལ་སོ་མ་ཞིབ་གསལ་དང་ནན་ཏན་ནི་སྐོར་ལ་ཉི་མའི་ནང་ང་ཐེངས་བཞི། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་གསན་ཅེས་ལ་ཕུལ་ལིན་ཡོད། ཡང་ལེ་རླུང་འཕྲིན་ཁང་ངི་གནས་ཚུལ་གུན་ཡུ་ཊུབ་ཅེ་ནལ་ལི་ཀའང་གསན་ཐུབ་ཅེས་ཡོད་དེ་ནོག། ཡུ་ཊུབ་ཨེ་ལརཊ་ཊི་ཕི་ཡ་བེལ་ཨའི་ཀོན་ནི་ཀ་ནན་ན་མཛད། ཡང་ཨོལ་ཨིན་ཌི་ཡ་རེ་ཌིའོ་ལེ་ནིའུས་ཡུ་ཊུབ་ཅེ་ནལ་ལི་ཀ་སབ་སི་ཀ་རའིབ་མཛད། ཡུལ་ལི་རྒྱལ་ཁག་སོ་སོ་དང་དབུས་གཞུང་མངའ་སྡེ་གུན་ནི་ནང་ང་ཐོ་རེས་ནེ་ཕར་ལ་གནས་བྱིན་རླབས་ཅན་ཧོ་ཊེལ་ཟ་ཁང་དང་ལས་ཁུངས་གུན་ཕེ་ཅེས་སི་ཐོག་ག་གྲ་སྒྲིག་གུན་མཛད་དེ་ཅིག་དང་ནོག། གཙོ་གཞུང་གི་ཁམས་བདེ་དང་ནང་ཚང་ཕན་བདེ་ལྷན་ཁུངས་སི་ཕྱོགས་ནེ་འི་གནས་ས་གུན་ཕེ་ཅེས་སི་ཕི་ཡ་ཇུན་ནི་ཟླའི་ཚེས་4་ཞག་ག་ Standard Operating Procedure སྤེལ་ཏེ་ཨིན་པིན། འི་བོ་ནང་བཞིན་ཤོ་པིང་མོལ་ཟ་ཁང་དང་ལས་ཁུངས་གུན་ནི་ནང་ང་ལས་བྱེད་པ་གུན་ནི་ཀོ་བིཌ་19་འགོག་ཐབས་དང་འབྲེལ་ཏེ་སྒྲིག་ཁྲིམས་གུན་ཚུལ་ནང་བཞིན་ལག་ལེན་ནི་ནང་ང་ཁྱོང་དགོས་ཏེ་ནོག། འི་སྒྲིག་ཁྲིམས་གུན་ནི་ཁྲོད་ལས་བྱེད་པ་གུན་ནི་ཁ་ཧྲིས་དགས་ཏེ་བཞུགས་ཤེས། མི་མང་གཅིག་དང་གཅིག་གི་བར་ལ་མ་ཉུང་ངུན་ཅོ་ནང་ཕིཊ་6་གི་རྒྱང་བོར་ཅེས། གལ་ཏེ་སུ་ཞིག་ག་ཀ་ཟུག་ཟུར་མོ་ཞིག་ཡོང་ང་ནང་ཉེ་འཁོར་རི་གནས་ས་གུན་ནི་ཀོན་ཊྲོལ་རུམ་མ་ལོན་མོལ་ཅེས། ཟ་ཁང་གུན་ནི་ནང་ང་ཙམ་ཐུབ་ཨིན་ནང་མི་མང་གུན་ནི་དོན་ཏང་གུན་རང་རང་ངི་ཁང་པ་བསྣམས་ཏེ་སྐྱོད་ཅེས། ཟ་ཁང་ངི་བདག་པོ་དང་ལས་བྱེད་པ་གུན་ནི་ཁ་ཧྲིས་གར་མེད་དགས་ཏེ་བཞུགས་ཤེས། ཕྱག་སིལ་མཛད་ཅེས་ལ་ས་བོན་དང་ཆུའི་གྲ་སྒྲིག་ཡོང་དགོས་ཤེས། ཆོས་སི་གནས་བྱིན་རླབས་ཅན་གུན་ནི་ཀ་མི་ཟླ་5་སང་མང་པོ་ཕྱོགས་ཤིག་ག་འཛོམས་མི་བཅུག་ཅེས། དགུང་ལོ་60་སང་མང་ང་ལོན་ཁན་སྐུ་ན་སྐྱོད་ཁན་ཕན་ཅེས་མ་ཨ་མ་དང་ལོ་10་སང་ཆུང་ངུན་ཕྲུ་གུ་གུན་རང་རང་ཁང་པའི་ནང་ང་བཞུགས་ཤེས་གུན་ཁག་ཅན་ཅོས་ཏེ་ཡོད་དེ་ནོག། ཡུལ་ལི་ཁག་སོ་སོ་ནེ་ལེབ་ཁན་སིང་གེ་ལ་ལོག་གི་སློབ་ཕྲུག་གུན་ལིང་ཤེད་རེ་སི་ཌེན་ཤལ་སློབ་གྲྭའི་ནང་ང་ཀོ་རན་ཊིན་ལ་བོར་ཏེ་ནོག། ཡང་དེ་རིང་སློབ་ཕྲུག་20་ཅན་ནི་རྟིང་མཇུག་གི་སྡེ་ཡ་ཀོ་རན་ཊིན་ནི་དུས་ཚོད་ཚང་སྟེ་རྟིང་ནེ་རང་རང་ངི་ཁང་པ་སྐྱོད་དེ་ནོག། ཀོ་རན་ཊིན་ནི་རིང་ལ་གྲ་སྒྲིག་གུན་ས་གནས་སི་སྤྱི་འཐུས་མངའ་སྡེ་དབུ་སྐྱོང་དང་གམ་ཡུལ་ཡོན་ཏན་ཚོགས་པའི་འཐུས་མི་གུན་ནི་མཛད་དེ་ནོག། གཙོ་གཞུང་གི་བུ་མོ་དང་ཕྲུ་གུའི་ཡར་རྒྱས་སི་སྐོར་རི་ལྷན་ཁུངས་སི་ནང་ལོགས་ཀ་སྲུལ་ལིན་ཡོད་ཁན་ ICDS སི་སྒྲིག་རིམ་གུན་བརྒྱུད་དེ་ལོ་6་ཚུགས་པའི་ཕྲུ་གུ་ཆུང་ངུན་གུན་ལ་སྟོབས་ཟ་ཅན་ནི་ཁར་ཇི་སྔོན་འགྲོའི་སློབ་སྦྱོང་ལྡན་ནི་ཁམས་བདེ་ཞབས་ཏོག་དང་ཕན་ཅེས་མ་ཨ་མ་དང་ཕྲུ་གུ་འོ་མ་སྟེར་ཁན་ཨ་མ་གུན་ནི་ཁམས་བདེ་ཁྲངས་པོ་བོར་ཅེས་སི་ཐོག་ག་ཞབས་ཏོག་མང་པོ་ཞིག་སལ་ལིན་ཡོད་དེ་ནོག། འི་སྐོར་ལ་ང་ཞའི་འཐུས་མི་ནེ་འི་སྙན་སྒྲོན་པོ་སལ་ན་མཛད། Integrated Child Development Services འི་སྒྲིག་རིམ་པོ་གཙོ་གཞུང་གི་ལོ་5འི་ཐབས་ལམ་ཐེངས་10པའི་སྐབས་ཨང་གན་ཝ་རི་གཙོ་གནས་གུན་དང་མཐུད་དེ་ཨིན་པིན། ཡང་འི་སྒྲིག་རིམ་མི་ནང་ལོགས་ཀ་ཡུལ་ལི་ནང་ང་སྟོབས་ཟས་ཚང་རིགས་མི་ཐོབ་ཅེས་པོའི་བཞག་སྟེ་ཕྲུ་གུའི་གཟུགས་པོའི་འཚར་ལོངས་སི་ནང་ང་ཁྱད་རྩོག་པོ་ལེབ་ཨིན་ཡོད་ཁན་བོ་སེལ་ཐབས་ཅོ་ཅེས་དང་སྤྱི་ཚོགས་སི་ནང་ང་བུ་ཚ་དང་ཙོགས་ལ་བུ་མོ་ཕྲུ་གུ་གུན་ལའང་མཐུན་རྐྱེན་གུན་འདྲ་འདྲ་ཐོབ་བཅུག་ཅེས་སི་ཐོག་ག་ལས་ཚེར་སྲུལ་ལིན་ཅིག་ཨིན་ནོག། འི་འཆར་གཞི་བརྒྱུད་དེ་ཅབ་སྐྱེས་པ་ནེ་ལོ་6་ཚུགས་པའི་ཕྲུ་གུ་ཆུང་ངུན་གུན་དར་མའི་ལོ་ཚད་ལོན་ཁན་བུ་མོ་གུན་ཕན་ཅེས་མ་བུ་མོ་གུན་དང་ཕྲུ་གུའ་པི་བི་སྟེར་ཁན་ཨ་མ་གུན་ནིས་ཕན་ཐོགས་ལེན་ཐུབ་སྟེ་ཨིན་ནོག། ལེ་རྫོང་ངི་ནང་ང་ICDS སི་ཞབས་ཏོག་ཡུལ་ལི་གཞན་ཁག་གུན་དང་ཙོགས་ལ་ཕན་ཐོགས་ལེན་ཁན་ཚང་མ་ལ་ཐོབ་ཨིན་ཅིག་ཨིན་ནོག། ད་ལོ་ཨིན་ན་ཀོ་བིད་19ནི་བཞག་སྟེ་ནད་ཡམས་འཕེལ་ཅེས་འགོ་ཟུག་སོང་པ་ནེ་ཕར་ལ་ICDS སི་ཞབས་ཏོག་གུན་ཕན་ཐོགས་ལེན་ཁན་གུན་ལ་ICDS སི་ལས་བྱེད་པ་དང་ཨང་གན་ཝ་ཌི་ལས་བྱེད་པ་གུན་བརྒྱུད་དེ་གྲོང་རེ་གོ་རེ་ཡ་ཐོབ་ཅུག་ཨིན་ཡོད་ཁན་ནི་སྐོར་ལ་ICDS ལེ་ཌིས་ཊིག་པྲོ་གྲམ་ཨོ་ཕི་སར་ཀུན་གཟིགས་ཨང་མོས་ཤད་ད་མཛད། ལོག་ཌའུན་སོང་པ་ནེ་ཕར་ལ་ཨང་གན་ཝ་ཌི་ཝར་ཀར་ནང་ཨང་གན་ཝ་ཌི་ཧེལ་པར་གུན་ཕྱག་ལས་མཛད་དེ་སྐྱོད་དེ་ནོག། ཨང་གན་ཝ་ཌི་སེན་ཊར་གུན་ད་ལོག་ཌའུན་ནི་དུས་ལ་ཅུགས་ཏེ་ལུས་ཏེ་ནོག། ཨིན་ནའང་ཨང་གན་ཝ་ཌི་ཀ་མིང་ཅུགས་ཏེ་ཡོད་ཁན་ཕྲུ་གུ་སྐྱེས་པ་ནེ་ལོ་6་ཆ་ཁན་ཕན་ཆེས་མ་ཨ་མ་ནང་འོ་མ་སྟེར་ཁན་ནི་ཨ་མ་གུན་ལ་ང་ཞའི་ཨང་གན་ཝ་ཌི་ཝར་ཀར་ནང་ཨང་གན་ཝ་ཌི་ཧེལ་པར་གུན་ནེ་ཁང་པ་ཁང་པ་སྐྱོད་དེ་ཁོང་ནི་ནིའུ་ཊི་ཤན་བོ་གོར་སེ་ཀ་ལེབ་ཅུགས་ཏེ་ནོག་ཡ་ལེ། ཏེ་མན་པ་ཨང་གན་ཝ་ཌི་ཝར་ཀར་ནང་ཨང་གན་ཝ་ཌི་ཧེལ་པར་གུན་ནེ་ཀོན་ཊེན་མེན་ཊ་ཛོན་གུན་ནི་ནང་ཁང་པ་ཁང་པའི་ཀ་ལྟ་རྟོག་ཅོས་ཏེ་ནོག། ཡང་སུ་ཞིག་ཁང་པ་ཞིག་གི་ནང་བུ་མོ་གུན་ཡ་ཕྲུ་གུ་ན་བོ་མི་འོས་པ་ཆ་ན་ཏེ་གུན་ནང་ཨང་གན་ཝ་ཌི་ཝར་ཀར་གུན་ནང་ཉམ་པོ་ཐུག་སྟེ་ཏེ་ནེ་ངའི་ཨང་གན་ཝ་ཌི་སེན་ཊར་གུན་སེཕ་ཛོན་ཌི་ཀི་ལེར་ཅོས་ཏེ་ནོག་ལེ། ཡང་ཁང་པ་ཞིག་གི་ནང་ང་མི་རྒད་པོ་ཡོད་འགྲོ་ཡང་ལྟ་ཁན་མེད་འགྲོ་ཡ་གཟུགས་གཞི་སྐྱོན་པ་མི་ཡོད་འགྲོ་ཕྲུ་གུ་ཡོད་འགྲོ་ཏེ་གུན་ལའང་ཨང་གན་ཝ་ཌི་ཝར་ཀར་ཧེལ་པར་གུན་ནེ་ཁོང་ལ་རོགས་རམ་ཅོས་ཏེ་ནོག་ལེ། ཏེ་ནེ་གམ་ཡུལ་ཚང་མའི་ནང་ང་ཨི་ཀོ་བིད་19ནི་སྐོར་ལ་ཨང་གན་ཝ་ཌི་ལས་བྱེད་པ་གུན་ཡང་མེ་ཌི་ཀལ་སི་ཊཱཕ་གུན་ནང་ཉམ་པོ་ཁོང་ནེ་མི་མང་གུན་ལ་ཧ་གོ་ཕུལ་ཏེ་ནོག། ཡང་གམ་ཡུལ་གུན་ནི་ནང་ང་མི་མང་སུ་ཞིག་ཡ་ཅི་རོགས་རམ་ཞིག་དགོས་ཤེས་ཡོད་ཡ་མོ་མེན་པཱས་དགོས་ཤེས་ཡོད་ཡ་ཁོང་ལ་ཅི་ཞིག་དགོས་ཤེས་ཡོད་ནང་ཏེ་གུན་ཨང་གན་ཝ་ཌི་ཝར་ཀར་གུན་ནེ་རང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 ་ངི་ཇ་ག་གུན་ནི་ནང་ང་ཁོང་ལ་ཧེལཔ་ཅོ་ཨིན་ནོག་ལེ། ཀོ་བིད་19་ཙོགས་སི་ནད་ཡམས་སི་བཞག་སྟེ་གནས་ལུགས་ཅི་ཞིག་བིང་སྟེ་ཡོད་ནའང་མི་ཚེ་ཞག་དུང་ངི་ལས་ཚེར་གུན་འགགས་ཏེ་བོར་ཐུབ་ཅེས་མེད་པ་ཨིན་ནོག། ཏེ་ཕི་ཡ་ཨི་ནད་ཡམས་སི་འཇིགས་སྣང་དང་སེམས་སྡོམ་གུན་ནི་གྱེན་ལ་བིང་སྟེ་མི་མང་ཚང་མས་རང་རང་ངི་ཞག་དུང་ངི་མི་ཚེ་ལས་ཚེར་གུན་ནི་ཀ་སྐྱར་ན་ཞུན་དགོས་ཏེ་ཨིན་ནོག། ཨིན་ཀྱང་གཞུང་ངི་བཀའ་ཁྱབ་གུན་ནི་ཀ་ལག་ལེན་མཛད་ཅེས་པོ་དག་སའི་རིང་ལ་ཏུས་སི་དགོས་འདོམས་ཆེ་ཤོས་པོ་གྱུར་ཏེ་ཡོད་དེ་ནོག། ལེ་རླུང་འཕྲིན་ཁང་ངི་གནས་ཚུལ་ལི་སྡེ་ཁག་གི་ཕི་ཡ་ང་ཕུན་ཚོགས་དབང་མོ། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་ཚན་ནི་སྐོར་འཛིན་སྐྱོང་ཕུན་ཚོགས་བཀྲ་ཤིས་གཞུང་ངི་སྒྲིག་ཁྲིམས་ནང་བཞིན་རང་ཐད་དི་ཚུལ་ལ་ཧོམ་ཀོ་རན་ཊིན་ལ་བཞུགས་ཤེས་སི་ཐག་བཅད་ལེན་ཏེ་ནོག། འཛིན་སྐྱོང་དེ་རིང་ཟངས་དཀར་ལ་སྐྱོད་དུས་ཧེ་ལི་པེཌ་རི་ཀ་ཟངས་དཀར་རི་SDM དང་གཞན་རྫོང་ཁག་གི་ལྡན་ནི་དཔོན་པོ་གུན་ནིས་ཁོང་ང་དགའ་བསུ་ཞུ་མཛད་ཏོག། ཨི་དུས་འཛིན་སྐྱོང་ཕུན་ཚོགས་བཀྲ་ཤིས་ཟངས་དཀར་ཡུལ་ལྗོངས་སི་ནང་ང་ཀོ་བིད་19ནི་འགོག་ཐབས་སི་ཐོག་ག་གཞུང་སྲིད་གྲ་སྒྲིག་པའི་ཕྱོགས་ནེ་ལས་ཚེར་རྒྱལ་ལ་ཧྲུལ་ལིན་ཡོད་ཁན་བོ་བསྟོད་ད་མཛད་ཏོག། ཨིན་ན་དུས་ལ་ཁོང་ངིས་འབྲེལ་ཡོད་དཔོན་པོ་གུན་ལ་ཀོ་བིད་19ནི་འགོག་ཐབས་དང་ཉམ་པོ་ཉམ་པོ་གཞན་ཡར་རྒྱས་སི་འཆར་གཞི་དང་ཐབས་ལུགས་གུན་ནི་ཀའང་ཤེས་སལ་ཅེས་ལ་བསླབ་བྱ་སལ་ཏེ་ནོག། གཞུང་ངི་ཕྱོགས་ནེ་ལོག་ཌའུན་ནི་དགག་བྱ་གུན་ལྷོད་པོ་ཅོས་སི་སྟིང་ནེ་ཡུལ་ལི་གནས་ས་སོ་སོའི་བར་ལ་གནམ་གྲུའི་ཧྲུལ་ཐེངས་7000་ཙམ་ཧྲུལ་ཏེ་ནོག། ཡང་བེས་པ་འབུམ་6་ལྷག་ཙམ་རང་རང་ངི་གནས་ས་ཕྱོགས་ལ་སྐྱེལ་འདྲེན་མཛད་དེ་ནོག། གཙོ་གཞུང་ངི་ཁྲོམ་མི་གནམ་གྲུའི་སྐོར་རི་བློན་པོ་ཧར་དིབ་སིང་པུ་རིས་བཤད་ཁན་ནང་བཞིན་མེ་ཟླའི་ཚེས་6་ནེ་ཕར་ལ་ཝན་དེ་བྷ་རད་མི་ཤན་ནི་སྒྲིག་རིམ་མི་ནང་ལོགས་ཀ་ཕྱི་རྒྱལ་ལི་ཡུལ་སོ་སོའི་ནང་ང་ཁ་ཏེ་ཡོད་ཁན་བེས་པ་65,000་ལྷག་ཙམ་རང་ཡུལ་ལ་ཁྱོངས་ཏེ་ནོག། ཡུལ་ལི་ལྡན་ནི་གཞུང་ལམ་ཆེན་མོ་གུན་ནི་ཀ་མི་དང་དུད་འགྲོ་གུན་ནི་སྲོག་མང་པོ་ཞིག་ཆེན་ཡོད་ཁན་གུན་དགག་ཅེས་སི་དམིགས་གཞི་དང་ཉམ་པོ་གཙོ་གཞུང་ངི་སྐྱེལ་འདྲེན་ནི་སྐོར་རི་བློན་པོ་ནི་ཏིན་གཌ་ཀ་རིས་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་ཧ་གོ་སྤེལ་ཅེས་སི་ལས་འགུལ་ལི་འགོ་འཛུགས་མཛད་དེ་ནོག། ཨི་དུས་གཙོ་གཞུང་ངི་བློན་པོ་བཤད་ཁན་ནང་བཞིན་རྒྱ་གར་གང་པོའི་ནང་ང་ཡུལ་ལི་ལྡན་ནི་གཞུང་ལམ་ཆེན་མོ་གུན་ནི་ཀ་ལོ་གཞུང་རྐྱེན་ངན་འབུམ་5་ཙམ་ཆེན་ཨིན་ནོག། ཡང་ཏེ་ནང་ནེ་མི་མང་འབུམ་ཕེད་དང་གཉིས་ཙམ་པོ་གྲོངས་ཏེ་ཨིན་ནོག་མོལ་ཏོག། ཨིན་ན་དུས་ལ་ཁོང་ངིས་རྒྱ་ལམ་གུན་ནི་ཀ་རྐྱེན་ངན་ཆ་མི་བཅུག་ཅེས་ལ་ཡུལ་ལི་གནས་ས་སོ་སོའི་ནང་ང་རྐྱེན་ངན་ཆ་ཅེས་སི་འཇིགས་པ་ཡོད་ཁན་ནི་གནས་ས་5000་ཙམ་མི་ངོ་རྟགས་ཅོས་ཏེ་ཡོད་དེ་ནོག། ཡང་ཨི་འཇིགས་པ་ཅན་རྒྱ་ལམ་གུན་ལ་བཟོ་སྐྱོར་ཁྱོང་ཅེས་སི་དགོས་འདོམས་མི་ལས་ཚེར་གུན་ཧྲུལ་ལིན་ཡོད་དེ་ནོག་མོལ་ཏོག། ཨིན་ན་དུས་ལ་གཙོ་གཞུང་ངི་བློན་པོས་བཤད་ཁན་ནང་བཞིན་ཁོང་ངི་ལྷན་ཁུངས་སི་ཕྱོགས་ནེ་དུད་འགྲོ་སེམས་ཅན་གུན་ལའང་མོ་ཊོར་འཁོར་ལོ་རྒྱབ་སྟེ་ཆ་ཅེས་དང་གཞན་རྐྱེན་ངན་གུན་ནེ་སྐྱོབ་ཅེས་སི་ཐོག་གང་དམིགས་བསལ་ལི་ནང་རྟགས་བོར་རིན་ཡོད་དེ་ནོག་མོལ་ཏོག། ཇམ་མུ་ཁ་ཇུ་ལི་ར་ཇོ་རི་རྫོང་ནང་ང་དེ་རིང་པུ་ལིས་དང་དམག་མི་གཉིས་ཀའི་ཟུང་འབྲེལ་ལ་ལྷོང་ཅེས་སི་ལས་འགུལ་ཧྲུལ་དུས་བསྟན་བཤིག་གུན་ཨིབས་ཏེ་ཡོད་སའི་གནས་ས་ནེ་མཚོན་ཆ་ལག་ཆ་མང་པོ་ཞིག་ཐོབ་སྟེ་ནོག། ང་ཞའི་ཐུས་མིའི་གནས་ཚུལ་བཏང་ཁན་ནང་བཞིན་སྲུང་སྐྱོབ་པའི་དམག་མི་གུན་ལ་གསང་བའི་གནས་ཚུལ་འབྱོར་ཏེ་སྟིང་ནེ་སྔོན་ནེ་ཞག་གསུམ་ནེ་ཕར་ལ་ལྷོང་ཅེས་སི་ལས་འགུལ་ཧྲུལ་ཏེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ངེ་ཞ་རང་ཡང་ལན་ཅིག་ལྡབས་ཏེ་གསན་ན་མཛད། ལ་དྭགས་དབུས་གཞུང་མངའ་སྡེ་ནང་ང་ཀོ་བིད་19ནི་ནད་པ་གུན་ནི་གྲངས་ཀ་52་ཚུགས་པ་ལེབས་ཏེ་ནོག། ལེ་རྫོང་ནེ་དེ་རིང་མི་ཟླ་གསུམ་དང་ཀར་གིལ་རྫོང་ནེ་མི་ཟླ་གཅིག་ག་ཀོ་རོ་ན་བྷའི་རས་སི་ནད་འབུ་སྦྱར་ཏེ་ཡོད་ཁན་ནི་ངོ་རྟགས་སོང་སྟེ་ནོག། ལ་དྭགས་སི་པར་ལི་མེན་ཊི་འཐུས་མིས་པེང་གོང་མཚོའི་ཉེ་འཁོར་ལ་ཡོད་ཁན་རྒྱ་གར་རི་དམག་མིའི་པོསཊ་སོ་སོའི་གཟིགས་སྐོར་མཛད་དེ་ནོག། ཡང་གཞུང་ངི་ཕྱོགས་ནེ་ལོག་ཌའུན་ནི་དགག་བྱ་གུན་ལྷོད་པོ་ཅོས་ཏེ་སྟིང་ནེ་ལེ་རྫོང་ནང་ང་གསར་བཞེངས་ཡར་རྒྱས་དང་གཞན་ལས་ཁག་མང་པོ་ཞིག་ཡང་སྐྱར་མལ་མལ་ལ་ཁྱོང་ཅིག་བཏང་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་གནས་ཚུལ་ཐོན།